ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ58. ܗܐ ܡܓܕ ܙܕܝܩܘܬܐ ܠܐܠܐ ܟܐ ܗܡܙܡܝܬܘܢ؟ ܒܬܪܝܨܘܬܐ ܕܝܢܝܬܘܢ ܝܐ ܒܢܝ̈ܢܫܐ؟ ܗܐ، ܒܠܒܐ ܥܘܠܐ ܟܐ ܦܠܚܝܬܘܢ، ܒܐܪܥܐ ܟܐ ܬܩܠܝܬܘܢ ܢܗܩܐ ܕܐܝܕܬܘܟܘܢ. ܪ̈ܫܝܥܐ ܗܘܐ ܠܗܘܢ ܢܘܟܪ̈ܝܐ ܡܢ ܡܪܒܥܐ، ܚܠܛ ܠܗܘܢ ܡܢ ܒܛܢܐ ܗܡܙܡܢ̈ܐ ܕܕܘܓܠܐ. ܚܡܬܝܗܝ ܐܝܟ ܕܡܘܬܐ ܕܚܡܬܐ ܕܚܘܘܐ، ܐܝܟ ܦܬܢܐ ܟܪܐ ܕܟܝܡ ܢܬܘ. ܕܠܐ ܫܡܥ ܩܠܐ ܕܦܛܦܛܢ̈ܐ، ܝܢ ܡܪܩܕܢܐ ܡܗܝܪܐ ܕܚܘܘ̈ܬܐ. ܝܐ ܐܠܗܐ، ܛܒܘܚ ܟܟܝ̈ܗܝ ܒܦܘܡܝܗܝ، ܢܝܒ̈ܐ ܕܓܘܪܝܐ ܕܐܪܝܐ ܩܘܪ، ܝܐ ܡܪܝܐ. ܦܫܪܝ ܐܝܟ ܡܝ̈ܐ، ܐܙܠܝ ܐܢܝ، ܡܬܚ ܓܪܘ، ܐܝܟ ܕܗܘܝ ܩܘܛܩܛ̈ܐ، ܐܝܟ ܚܠܙܘܢܐ ܒܫܪܬܐ ܐܙܠ، ܐܝܟ ܡܘܪܚܫܐ ܕܒܟܬܐ، ܠܐ ܚܙܐ ܠܗܘܢ ܫܡܫܐ. ܡܢ ܩܕܡ ܕܡܪܓܠܘܟܘܢ ܫܚܢܝ ܡܢ ܢܘܪܐ ܕܟܬܘ̈ܐ، ܐܝܟ ܚܝܐ ܗܕܟܐ ܩܝܕܐ ܒܬ ܡܚܐ ܠܗܘܢ ܒܒܘܪܢ. ܒܬ ܚܕܐ ܙܕܝܩܐ ܟܕ ܚܙܐ ܠܗ ܛܘܠܐ، ܐܩܠܬܗ ܒܬ ܚܠܠ ܒܕܡܐ ܕܒܝܫܐ، ܘܒܬ ܐܡܪ ܐܢܫܐ: ܡܓܕ ܐܝܬ ܛܥܘܢܝܬ̈ܐ ܠܙܕܝܩܐ، ܡܓܕ ܐܝܬ ܐܠܗܐ ܕܟܐ ܕܐܝܢ ܒܐܪܥܐ.